ເພເລີຍບໍ່ນີ້ເນາະນີ້ ແຕ່ຈາກງາມກາຍເປັນຂີ້ຮ້າຍ ໜີເລີຍເນາະ ບໍ່ມາເລີຍ. ລອງຖາມວ່າເປັນຫຍັງຄືບໍ່ປິດປະຕູຂ້ອຍ ຄືເປີດຕະຫຼອດ ປິດບໍ່ໄດ້ລາວວ່າ. ແລ້ວເປັນຫຍັງປິດບໍ່ໄດ້ ອັນວາສະໜາຖ່າຍເຫັນເພິ່ນເບິ່ງ ຂ້ອຍຈະງຶ້ມ. ກັບທັກທາຍສະບາຍດີ ບັນຍາກາດຍາມແລງທີ່ບ້ານສາມສາວ ຫຼືວ່າສາມໃບເຖົ້າແຫ່ງເມືອງໂຕຍ ທ່ານຜູ້ຊົມເນາະ. ຕອນນີ້ບ່າວຕຸກມາພັກຢູ່ທີ່ເຮືອນສາມສາວ ຫຼັງຈາກທີ່ພາກັນລົງໄປກິນປາຢູ່ແຄມເຊມາ ກໍໄດ້ປາເລັກໆນ້ອຍໆ ທ່ານຜູ້ຊົມ ປາປະມານ 10 ກວ່າໂຕນີ້ແຫຼະ. ແຕ່ວ່າຫຼັງຈາກນັ້ນກັບທາງເຂົາລຸງກໍພາກັນຫາປາຕໍ່ ແຕ່ບ່າວຕຸກກໍຂຶ້ນມາຖ່າຍຢູ່ພີ້ ເພາະວ່າບ່າວຕຸກບໍ່ຄ່ອຍສະບາຍ ທ່ານຜູ້ຊົມ. ຟັງຈາກສຽງຄໍນີ້ກໍໜ້າຈະຮູ້ເນາະ ເພາະວ່າເປັນຫວັດພີ່ນ້ອງເອີຍ. ເອົາ ນີ້ແຫຼະ ຜູ້ລູກສາວ ອ້າວ ລົ້ມແລ້ວນະ ລຸກແມ່ ມາໄວ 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 ລຸກເລັວ. ອ້າວ ໄປແລ້ວນັ້ນ ໝາກປຸມເປົ້າໄປແລ້ວນັ້ນ. ເອົາ ມັນອອກທາງແລ້ວລູກເດີ ເຂົ້າມາໄວ ເຂົ້າມາໄວໆ ຢ່າມັນ ສະປຽດໄປເອົາໃຫ້ນ້ອງເລີຍ ສະປຽດຜູ້ ໝາກປຸ້ງໄປແລ້ວຜູ້. ເຂົ້າມາໄວ ເຂົ້າມາໄວ. ທິດາມາບໍ່ໄດ້ພັກເນາະ ທິດາເນາະ ມາເຮັດວຽກຕໍ່ຢູ່ເຮືອນພີ່ນ້ອງເນາະ ມາປັດເຮືອນປັດຊານ ຫຼັງຈາກທີ່ເພິ່ນໄປຄົບໜຶ່ງອາທິດພີ່ນ້ອງເນາະ. ມື້ທີ່ອັນນັ້ນເພິ່ນໄດ້ເດີນທາງກັບມາແລ້ວ ເພິ່ນກໍກຳລັງມ້ຽນ ປັດກວາດຫ້ອງ ອະນາໄມຫ້ອງ ມ້ຽນຫ້ອງ. ຂີ້ຝຸ່ນຫຼາຍເພິ່ນວ່າ ຝຸ່ນຈັບ. ເພິ່ນເຊັດ ເພິ່ນອະນາໄມ ອະນາໄມຫ້ອງ ອະນາໄມຟືນໄຟ. ນີ້ແຫຼະພີ່ນ້ອງ ທີ່ເພິ່ນໄປແລ້ວເພິ່ນຄິດຮອດຫ້ອງ ກໍຄືຢ້ານຫ້ອງຮົກ ເພິ່ນວ່າ ຢ້ານມັນຮົກມັນຫຍັງລະມັນຍາກ. ອັນນີ້ບໍ່ ຕູ້ຊື້ລ້ານແປດນະ? ໂດຍ. ໂອ້ ລ້ານແປດ ເຂົາມາສົ່ງວັນພີ້ແມ່ນບໍ່? ເພິ່ນຊື້ຕູ້ໃໝ່ FC ຈາກເກົາຫຼີຊື້ໃຫ້ ໄດ້ມີຕູ້ເຄື່ອງ ຕູ້ໃສ່ເຄື່ອງແລ້ວພີ່ນ້ອງ ບັດນີ້ນີ້ ຕູ້ໃສ່ເຄື່ອງນ້ອງເພິ່ນ ສະດວກສະບາຍບັດນີ້. ນີ້ ອັນນີ້ຄືປະຕູ ຜົນງານຂອງວາດສະໜາ ເຮັດມ້າງຫ້ອງເອື້ອຍພີ່ນ້ອງເອີຍ. ນີ້ ເພເລີຍບ່ອນນີ້ເນາະນີ້ ແຕ່ຈາກງາມກາຍເປັນຂີ້ຮ້າຍ. ໄປຢາກສຳພາດ ໄປຢາກສຳພາດ ຢາກອັນນັ້ນຢູ່ ຢາກສຳພາດ ແລ້ວກໍຢາກຖາມຄວາມຮູ້ສຶກວ່າເປັນຫຍັງຄືພັງ ຄືເຮັດຫ້ອງເອື້ອຍໝຸ່ນນີ້. ວາດສະໜາ ຮະ? ໜີເລີຍເນາະ ບໍ່ມາເລີຍ. ຕອນແລງມາຢູ່ບໍ່ ຕອນແລງນີ້? ຍັງບໍ່ມາເລີຍບໍ່ຈັກເນາະ. ຍັງບໍ່ທັນໄປທາງເຮືອນກະພໍ່ເຖົ້າວາຊິດາ ບໍ່? ພໍ່ເຖົ້າກໍບໍ່ຮູ້ຄືກັນ. ບໍ່ຮູ້ບໍ່? ຍັງບໍ່ຮູ້. ແມ່ລິນກໍເພິ່ງຮູ້. ແມ່ລິນກໍຫາກໍຮູ້. ໂດຍ. ຫາກໍຮູ້ຕອນເຈົ້າມານີ້ ແມ່ນບໍ່? ໂດຍ. ໄປທາງໃດ? ພໍ່ເຖົ້າຄິດວ່າຂ້ອຍໃຫ້ຊື້ ປະຕູເພ ຄິດວ່າມັນເພນຳເຈົ້າ. ໂດຍ. ແຕ່ສຸດທ້າຍແລ້ວນຳເພິ່ນເຮັດເພ. ແລ້ວກໍທາງນັ້ນກໍຢ້ານ ຢ້ານຊິກັບ ທາງນີ້ກໍຢ້ານ ທາງນີ້ກໍຢ້ານຖືກຮ້າຍເນາະ. ໂດຍ. ບໍ່ກ້າກັບ. ຕອນນີ້ຢູ່ໃສດຽວນີ້? ຢູ່ເຮືອນແມ່ເລັງ. ໂອ້ ນອນຫຼິ້ນຢູ່ນັ້ນແຫຼະເນາະ. ໂດຍ. ຢູ່ເຮືອນແມ່ເລັງພີ່ນ້ອງ ບໍ່ກ້າມາ ມາເທື່ອນີ້ຢ້ານເອື້ອຍຮ້າຍ. ຈະໄປເຮືອນພໍ່ເຖົ້າກໍຢ້ານພໍ່ເຖົ້າດ່າບັດນີ້. ເຫັນຕອນວາດສະໜາໂທ ຮ້ອງໄຫ້. ບໍ່? ຄືຕອນເຊົ້ານີ້ແຫຼະ ວາດສະໜາໂທ. ໂອ້ ຕອນໂທຫາເຈົ້າຫັ້ນເດ້. ໂດຍ. ເພິ່ນໂທວ່າເພິ່ນເຮັດປະຕູເຈົ້າເພນັ້ນ. ບໍ່ ນ້ອງຖາມວ່າເປັນຫຍັງຄືບໍ່ປິດປະຕູຂ້ອຍ. ຍັງບໍ່ຮູ້ ເພິ່ນວ່າເປັນຫຍັງຄືບໍ່ປິດປະຕູ ຄືເປີດຕະຫຼອດ ປິດບໍ່ໄດ້ລາວວ່າ. ແລ້ວເປັນຫຍັງປິດບໍ່ໄດ້ ອັນວາດສະໜາຖ່າຍເຫັນເພິ່ນເບິ່ງ ຂ້ອຍຈະງຶ້ມ ຄວາມວ່າ ຄວາມຫຶນ ຄວາມຫຶນເນາະ ຄວາມຢາກຫາຍເນາະ. ເປັນຫຍັງເຮັດແບບນີ້ ຂ້ອຍເອົາໄວ້ອີຫຍັງຢູ່ນັ້ນ ເຄື່ອງຂ້ອຍ. ຫ້ອງໃຜຫ້ອງມັນແຫຼະເນາະ. ນີ້ແຫຼະຜູ້ເປັນເອື້ອຍພີ່ນ້ອງເອີຍ ເປັນເສົາຫຼັກຂອງຄອບຄົວ ມາກໍຕ້ອງໄດ້ປັດກວາດເຮືອນຊານ ເຮັດມ້ຽນມັດປັດກວາດໝົດທຸກຢ່າງ ແກ່ນ້ອງນຸ່ງ. ນີ້ແຫຼະ ຜູ້ນີ້ແຫຼະເຮັດຂ້ອຍ. ຜູ້ໃດ? ອັນນີ້ເນາະ ເຮັດຫ້ອງເຈົ້າໝຸ່ນນະເນາະ. ປ່ຽນຫ້ອງເລີຍ ເຈົ້າໄປຢູ່ຫ້ອງເພພຸ້ນ ຂ້ອຍຢູ່ຫ້ອງເຈົ້າອີກ. ທ່ານປະທານໄດ້ນີ້ແຫຼະ. ຫື? ທ່ານປະທານ. ທ່ານປະທານ ທ່ານປະທານເພິ່ນທຸບປະຕູ. ທ່ານປະທານທຸບປະຕູເນາະ. ສາເຫດທີ່ທຸບປະຕູຍ້ອນຫຍັງບັດນີ້ ບອກໄດ້ແລ້ວບໍ່? ບອກອ້າຍເບິ່ງ. ເອົາໂທລະສັບ ທັບເອົາໂທລະສັບ. ເອົາໂທລະສັບຊິເຊື່ອມ ເຊື່ອມສັນຍານ. ໄຟຟ້າ. ເຫັນບໍ່ໂທລະສັບໃນຫ້ອງບັດນີ້? ບໍ່ເຫັນ. ບໍ່ເຫັນ. ໂທລະສັບຢູ່ລາວ. ເພິ່ນລືມແມ່ນບໍ່? ລາວວ່າຂ້ອຍເອົາໄປ. ໂອ້ ເພິ່ນຊິເອົາໄປເຮັດຫຍັງ? ໂທລະສັບໃຜ? ຂ້ອຍຄິດວ່າຊິເອົາໄປ ແຕ່ວ່າລາວບໍ່ໃຫ້. ສາເຫດພີ່ນ້ອງ ເພາະວ່າໂທລະສັບເຄື່ອງໜຶ່ງແລ້ວມັນສາມາດເຊື່ອມສັນຍານໄດ້ນະ ເຊື່ອມສັນຍານໄດ້ແຫຼະ ສາມາດເອົາໄປຫຼິ້ນ ເອົາໄປປະຢູ່ແຈໃດແຈໜຶ່ງ ແລ້ວເຮົາເຊື່ອມແລ້ວແຊັດຢູ່ໃນຫ້ອງໃນຫຍັງກໍໄດ້. ແລະເພິ່ນລະລືມ ເພິ່ນຄິດວ່າໂທລະສັບນີ້ເອື້ອຍເພິ່ນເອົາໄປເນາະ. ເພິ່ນປ່ຽນ ເພິ່ນປ່ຽນ ຢ່າຈ້ອງນ້ອງລູກ ເອົາໃຫ້ນ້ອງຫຼິ້ນ ເອົາໃຫ້ນ້ອງຫຼິ້ນ ເອົາໃຫ້ນ້ອງຫຼິ້ນ. ຫຼັງຈາກນັ້ນລະເພິ່ນກໍເລີຍຄິດວ່າທິດານີ້ເອົາໄປ ຜູ້ເອື້ອຍເອົາໄປ ທີ່ຈິງນະເພິ່ນລືມບ່ອນໄວ້ເນາະ. ແລ້ວກໍບໍ່ກ້າ ແລ້ວບໍ່ຖາມເອື້ອຍອີກວ່າ ຫ້ອງນີ້ລັອກໄດ້ ຫຼືວ່າລັອກບໍ່ໄດ້ ກະແຈຢູ່ໃສເນາະ ບໍ່ຖາມເອື້ອຍເລີຍ. ຮູ້ແລ້ວວ່າລັອກ ແຕ່ວ່າບໍ່ຮູ້ກະແຈເອົາໄວ້ໃສ. ໂອ້ ຮູ້ແລ້ວວ່າລັອກຫັ້ນເນາະ ແຕ່ວ່າບໍ່ຮູ້ວ່າກະແຈນີ້ຢູ່ໃສ. ກະແຈເອົາໄວ້ນີ້. ເອົາລະ ບໍ່ຖາມເອື້ອຍອີກ. ບໍ່ຖາມ ມີແຕ່ວ່າ ໂທລະສັບຂ້ອຍເຈົ້າໄປບໍ່? ເຈົ້າວ່າແນວໃດບາດນີ້? ວ່າບໍ່ມີເດີ ເຈົ້າໃຫ້ຂ້ອຍບໍ່ໄດ້ໄປ. ສຸດທ້າຍກໍໄດ້ທຸບປະຕູ. ໃຊ້ອີ່ຫຍັງທຸບປະຕູ? ຄ້ອນ. ເອົາຄ້ອນ. ຄ້ອນໄມ້ອັນນັ້ນເນາະ. ອໍ ຢ້ານເຮັດເທົ່າ. ນັ້ນລະເຂົາວ່າຄວາມຮູ້ເທົ່າບໍ່ເຖິງການພີ່ນ້ອງ ໃສ່ຄ້ອນເລີຍເນາະ ຕຳໃສ່ກັບໂຕນີ້ ນີ້ຍັງເປັນຮອຍຢູ່ ຕຳຕຶ້ມ ຕຶ້ມ ຕຶ້ມ ຊັ້ນລຸເຂົ້າໄປເລີຍນີ້ ມັນລຸ ອັນນີ້ກໍຫັກອອກ ອັນນີ້ປ່ຽນໃໝ່ເດ້ນີ້ ຈັກຫັກບໍ່ຫັກເນາະນີ້ ຈົນແຕກນີ້ເນາະ. ດຽວຊິເປີດໄຟເດີລູກ ພໍ່ເປີດໄຟ. ນີ້ ໂຕນີ້ເນາະ ຕຳຈົນລຸປຸບອອກເລີຍ. ນີ້ ໄມ້ວົງກົບນີ້ກະແຕກອອກເລີຍ ກະບຶງອອກ ໂຕນີ້ກະແຕກ ນີ້ເນາະ ດັນຕຶ້ມໃສ່ແຕກອອກໝົດ. ເອື້ອຍເພິ່ນວ່າວາສະໜາເສຍເສັ້ນ. ຈັກຊິວ່າຈັ່ງໃດ. ຜົວ ຮະ? ຜົວຕາຍແນ່ນອນ ໜຶ່ງມື້ຜົວຕາຍແນ່ນອນ ຖ້າຜົວບໍ່ເອົາໃຈ. ຜົວບໍ່ເອົາໃຈ ຜົວຕາຍແນ່ນອນບໍ່? ໂດນແທ້ ເປັນຜູ້ຊາຍ. ອັນຕະລາຍເນາະ. ດີແລ້ວເທວະດາ. ນະ ຄິດວ່າເພິ່ນຊິມາ ຄັນມາຊິຖາມ ແລ້ວກໍບໍ່ຮ້າຍດອກ ມີແຕ່ຊິຖາມວ່າເປັນແນວໃດ ຖາມລົງປາຍສາເຫດນະ ເປັນແນວໃດຈຶ່ງກ້າ ຈຶ່ງເຮັດແນວນີ້. ອ້າຍມາສ້າງ ອ້າຍມາເຮັດ ຫາຄົນມາຊ່ວຍມາຄ້ຳມາຊູໃຫ້ພວກເຈົ້າໄດ້ດີ ຍ້ອນອີ່ຕົນສົງສານ ແບບຄືມາມ້າງ ໂຕມັນດີແລ້ວຄືມາມ້າງເຮັດແນວນີ້ນະ. ແຕ່ຊິກ່າວຊິຕັກເຕືອນນ້ອງ ບໍ່ໃຫ້ເຮັດອີກ ມື້ໜ້າຫ້າຫົກ. ບໍ່ກ້າຊິມາເລີຍ. ບໍ່ວ່າດອກ ຄັ້ງທຳອິດເນາະ ໃຜກໍຜິດພາດໄດ້ ແຕ່ວ່າບໍ່ໃຫ້ມີຄັ້ງຕໍ່ໄປ ກ່າວຕັກເຕືອນ ແລະ ບອກສອນແນວບໍ່ດີແຫຼະ. ແນວໃດມັນດີເຮົາກໍບອກກັນ ແນວໃດມັນບໍ່ດີເຮົາກໍບອກ ບໍ່ໃຫ້ເຮັດອີກຫັ້ນນະ. ພໍ່ເຖົ້າຢູ່ເພິ່ນເວົ້າເບິ່ງ ເຖົ້າຈົນຕົກໃຈ ນ້ອງເວົ້າ. ບໍ່ ໂດຍ ເສຍດາຍ ປະຕູງາມຍັງໄປເຮັດ ຊາດນີ້ ຊາດທັງຊາດບໍ່ໄດ້ຊ້ຳນະ ປະຕູນີ້ບໍ່ໄດ້ດອກ ບຸນແລ້ວຍັງໄປເຮັດຕົວນີ້. ບຸນບໍ່ແຮງແລ້ວໄດ້ ໜ້າຄິດບໍ່ໄດ້ ຄິດແບບໃດກໍເຮັດເລີຍ. ບໍ່ຄິດຈ້າ ບໍ່ຄິດໄປຄິດມາ ບໍ່ຄິດໜ້າຄິດຫຼັງເນາະ ຄິດໜ້າຄິດຫຼັງ ຄິດວ່າຢາກໄດ້ລະມ້າງໂລດ ເຮັດເທໂລດ. ຢາກໄດ້ຜູ້ຊາຍໄດ້ 5 ເດືອນກໍໂອເຄ ບໍ່ຟັງອີກ ບໍ່ຟັງ ບັດຮູ້ທີຫຼັງເຈັບແຮງ. ຮູ້ເອງໄດ໋ ມີໃຜບອກເນາະ ຮູ້ເອງ. ຄົນເຮົາ ຄັນບໍ່ຜິດພາດ ຄັນບໍ່ມີບົດຮຽນ ກໍບໍ່ມີຄວາມຮູ້ ບໍ່ມີປະສົບການ. ແຕ່ຖ້າເມື່ອນີ້ວ່າ ພໍເຖົ້າວ່າ ບາງເທື່ອຄົນຢູ່ໃນເຮືອນບອກວ່າ ບາງເທື່ອແປຄົນຢູ່ໃນເຮືອນອີກ. ມັນເວົ້າ ມັນເກັ່ງ. ຄົນເກັ່ງ ຄົນເກັ່ງເນາະ. ແຕ່ມັນເວົ້າ ເວົ້າໃຫ້ຄົນໃນເຮືອນອີກເນາະ ສູ້ເຂົາອີກເນາະ. ສູ້ບໍ່ໄດ້ດອກ ເວົ້າອີຫຍັງກໍຖືກເຂົາເບິດ. ບໍ່ຍອມຮັບຜິດບໍ່? ບໍ່ຍອມ ແຕ່ຄົນເຖົ້າບໍ່ຍອມ ຜິດບໍ່ຍອມຮັບຜິດ ຜິດບໍ່ຍອມຮັບຜິດ ບໍ່ໄດ້ແລ້ວເນາະ. ຄລິບນີ້ໃຫ້ຈື່ເປັນອຸທາຫອນ ກ່ອນເຈົ້າຊິໄປຈາກເຮືອນຈາກຊານ ໄປບ່ອນນັ້ນບ່ອນນີ້ ເຈົ້າຕ້ອງສັ່ງ ຕ້ອງເກາະຂອບ ຕ້ອງບອກນ້ອງນຸ່ງ ສັ່ງຄັກແນ່ບາດນີ້. ສິ່ງຂອງຢູ່ໃນເຮືອນໃນຊານ ຫ້າມເອົາໄປໃຫ້ໃຜ ກ່ອນໄດ້ຮັບອະນຸຍາດ ຕ້ອງຖາມເອື້ອຍກ່ອນ ໃຜມາຢືມຫຍັງກໍຕາມ. ແລ້ວຕົວເອງກໍຫ້າມມ້າງຫ້າມເພ ຄັນບໍ່ເຫັນກະແຈກໍຕ້ອງໂທຖາມເອື້ອຍຖາມອ້າຍ. ບໍ່ແມ່ນຊິເຮັດ ບໍ່ແມ່ນຊິມ້າງໂດຍລຳພັງໃຈ. ເຮົາຢູ່ເຮືອນເຮົາຕ້ອງຮັກສາເຮືອນຊານ ຢ້ານແຕ່ໂຈນ ຢ້ານແຕ່ຂະໂມຍມາລັກມາປຸ້ນມາຈີ້. ອັນນີ້ພັດເຈົ້າຂອງເຮືອນມ້າງເອງ ບໍ່ເປັນແລ້ວບັດນີ້. ບໍ່ມີໂຈນ ເຈົ້າຂອງເອງ ຕົວເອງເປັນໂຈນເອງ ບໍ່ເປັນນະ. ນິດາຢູ່ນຳເອື້ອຍເດີ. ນີ້ໄປເຮັດສວນມັນເດີ. ນີ້ເຮັດສວນມັນນຳເອື້ອຍເດີ. ເຈົ້າງັດເດີ. ໄປຫຼິ້ນນຳເຊເລີຍ. ໄປຫຼິ້ນນຳເຊເນາະ. ຢູ່ນຳເຊເນາະ. ໂອເຄ ພໍ່ກັບອ້າຍແຊມປ່ຽນຊິເມືອປະເດີ. ບາຍບາຍ. ມາ ມາ ຢູ່ນຳເອື້ອຍມາ. ມື້ອື່ນຊິລຸກມັນເນາະ. ໄປຢູ່ນຳເອື້ອຍໄປ. ນີ້ມາເບິ່ງຫ້ອງເອື້ອຍງາມໆນີ້ ເບິ່ງດູນີ້ ນີ້ໆ ມາເບິ່ງຫ້ອງເອື້ອຍນີ້ ນີ້ຫ້ອງເອື້ອຍງາມໆນີ້. ນີ້ເຈົ້າບໍ່ຢາກໄດ້ຫ້ອງງາມນີ້? ນີ້ເຈົ້າບໍ່ຢາກໄດ້ຫ້ອງງາມໆນີ້? ໄດ້ ຢາກໄດ້ ນີ້ ຢາກໄດ້ນອນນຳເອື້ອຍເນາະ. ນີ້ເຫັນບໍ່ນີ້? ເຫັນບໍ່ຫ້ອງເອື້ອຍງາມໆນີ້? ນີ້ ເຫັນບໍ່? ເອື້ອຍມີຫ້ອງງາມນີ້ ເຫັນບໍ່ນີ້? ນ້ອງສາວເຮັດແລ້ວ. ເອົາລົງມາ ລົງມາ ລົງມາ ລົງມາໃຫ້ເອື້ອຍເຮັດ ໃຫ້ແປງໄວ້. ນີ້ເຫັນບໍ່ນີ້ ນີ້ຫ້ອງເອື້ອຍມີຫ້ອງງາມນີ້ ເຫັນບໍ່? ໂອ້ ເບິ່ງດູນະ ປາດໂທ້ ມີຫ້ອງເອື້ອຍງາມໆ ມີຕູ້ອີກ ຕູ້ກໍງາມ ເຫັນບໍ່? ມີຕູ້ແຕ່ງໜ້າອີກ ນີ້ທາງພີ້ ໂອ້ໂຫ ນີ້ເຫັນບໍ່ນີ້ຕາ? ຢາກໄດ້ບໍ່ແບບນີ້? ຢາກໄດ້ ຢາກໄດ້ນີ້ພ້ອມ ຢາກໄດ້ແລ້ວຕ້ອງຢູ່ນຳເອື້ອຍເດີ. ລູກມັນເນາະ ລູກມັນຢູ່ນຳເອື້ອຍເດີ. ນີ້ ເຫັນບໍ່? ນີ້ເອື້ອຍມີຫ້ອງງາມນີ້ ເຫັນບໍ່ນີ້? ໂອ້ ຮູບເພິ່ນນີ້ ພັງແລ້ວ ງາມເນາະ. ແມ່ນຫຍັງນີ້ຄືແຕກແລ້ວນີ້? ແຕກແລ້ວ ເຮັດຕົກ ມັນຕົກບໍ່? ໂດຍ ໂອ້ ໂອ້ ມີດອກໄຟພ້ອມແລ້ວນີ້ໄດ໋. ດອກໄຟກໍແຕກແລ້ວ ຫຼິ້ນບໍ່ໄດ້ເລີຍບໍ່? ໂດຍ ຕອນໄຟດັບ ນີ້ເດ້ຊະ ເດ້ຊະ ເປີດເດ້ຊະນີ້ ໄດ້ແລ້ວ. ໂອ້ ເພິ່ນສ້າງເຮັດແລ້ວນີ້ນະ. ນະ ໄມ່ວ່າຢູ່ທີ່ໄຫນກໍຄິດເຖິງ ເຫັນແດ່ ບໍ່ທຳມະດາເດ້ ໄມ່ວ່າຢູ່ທີ່ໄຫນກໍຄິດເຖິງ FC ຈາກເກົາຫຼີແມ່ນບໍ່? ແມ່ນບໍ່? ບໍ່ແມ່ນ. ບໍ່ແມ່ນບໍ່? ເຮັດເອງ. ເຮັດເອງບໍ່? ໂດຍ. ໂອ້ ເຮັດເອງ. ເອົາ ແມ່ນໃຜຊະອັນນັ້ນ? ສັ່ງມາແຕ່ໃສຊະ? ສັ່ງມາແຕ່ໂອ້ຍ. ໂອ້ຍເລີຍ. ຮະ? ຄິດຮອດແມ່ກໍເຮັດແບບນັ້ນ. ຄິດຮອດແມ່. ໂດຍ. ເຮັດແບບນີ້. ໂອ້ ຄັກເນາະ. ໂອເຄ. ເປື້ອນ. ເປື້ອນກໍ ແລ້ວຈັ່ງຊັກ. ມື້ອື່ນ. ຕູ້ປັ່ນຜ້າກໍມີລະ ຊັກຜ້າກໍມີລະ. ເພິ່ນຈັດຫ້ອງໃໝ່. ໂອ້ ເຄື່ອງຍັງເຕັມເລີຍ. ຂົນເຂົ້າໄປ ກາຕູນ ພໍ່ຮັກຈາກໄທນີ້ ເອົາໃຫ້ນີ້. ເພິ່ນມ້ຽນມັດປັດກວາດຫ້ອງເພິ່ນໃໝ່. ນອນກອດຄົນບໍ່ມີຜົວ. ຄົນບໍ່ມີຜົວນອນກອດຕຸກກະຕາເນາະ. ໂດຍ. ສະບາຍແລ້ວນອນຜູ້ດຽວ. ໄປ ຮອດເຮືອນຮອດຊານລະ ມ້ຽນມັດປັດກວາດ.